ຈັບ ຈັບ ພົບມາພໍ້ກັນອີກພີ່ນ້ອງ. ມື້ນີ້ອອກມາໃນມາດໃໝ່ ຫຼາຍມື້ແລ້ວທີ່ເຮົາໄປຫາກິນຕາມເບັດຕາມຫຍັງຫັ້ນນະ. ມື້ນີ້ມາມາດນີ້ເດີພີ່ນ້ອງເອີຍ ບັດນີ້ ອາຈຶກ ອາຈຶກ ນີ້ ມາແຫ່ມື້ນີ້ ມີນັດ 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 ນີ້ ໄປ ມາຫາກິນເຂົ້າປ່າພີ່ນ້ອງເອີຍ. ມີນັດເນາະມື້ນີ້ເນາະ ມີນັດກັບໝູ່ພວກຫຼາຍຄູ່ຫຼາຍຄົນມື້ນີ້. ນີ້ ບໍ່ມີລົດນີ້ ມາຈອດເຕັມຢູ່ຖຽງນີ້ ຈຸດນັດພົບເດີພີ່ນ້ອງເດີ. ບ້ານໂຄກໃຫຍ່ເຮົາເນາະ ໝູ່ພວກໃຜຢາກອອກມານຳຫຼັງກໍອອກມາ. ຕອນນີ້ກໍປະມານ 10 ໂມງກວ່າໆ ເກືອບ 11 ໂມງແລ້ວ ລົງມາ. ໂອ້ ບັນຍາກາດກໍຊິເຢັນໆແດ່ ບໍ່ຮ້ອນເດ້ ແຕ່ວ່າມີຫຼາຍຄົນຊວນກັນມາຜ່າປ່າ ມື້ນີ້ມາລົງແຖວວັງນີ້ແຫຼະພີ່ນ້ອງເອີຍ. ນີ້ລົດຈັກຄັນແດ່ນີ້ ມີຫ້າຄັນເນາະ ຫ້າຄັນກະໄລ່ໆໃສ່ຄັນລະສອງ ກະຊິເປັນ 10 ພຸ້ນໄດ໋ນີ້ນະເນາະ. ໄປເບິ່ງກ່ອນວ່າເພິ່ນຈຸດນັດພົບກັນ ອອກມານັດເອົາລົດໄວ້ນີ້ ກະຄືວ່າຊິອອກມານຳຫຼັງອີກ ແບບວ່າຜູ້ລາງຄົນກະແລ້ວວຽກແລ້ວງານອອກມາຊ່ວງບ່າຍ ຫຼືວ່າຊ່ວງທ່ຽງເນາະ ມັນຮ້ອນ ຜູ້ລາງຄົນກະຍັງໜາວຢູ່ຊັ້ນ. ລຸງໃຫຍ່ສຳລອງມ້ຽນເດ້ ສຳລອງມ້ຽນຢູ່ພີ່ນ້ອງ. ນີ້ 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 ບໍ່ປະ ບໍ່ປະ ນີ້ ສຳລອງ ເພາະວ່າຖ້າເຮົາໜາວແລ້ວ ເຮົາກະຊິກິນເຂົ້າ ແລ້ວກະຊິເລາະໆໆໆໄປຫັ້ນນະ ເພາະວ່າຈັກເທື່ອເຮົາຢາກຢູ່ຄ່ຳໄປອີກເນາະ ບາງເທື່ອມັນໜາວເດ້. ອອກມາດຽວນີ້ກະຍັງອາກາດຊິເຢັນໆຢູ່ເດ້ພີ່ນ້ອງເອີຍ ນີ້ນະເນາະ. ນີ້ ມານັດພົບກັນຢູ່ນີ້ ເອົາລົດມາຈອດໄວ້ນີ້ ຍັງບໍ່ຮູ້ວ່າຊິຈັກຄົນຈັກຄົນເນາະ. ລຸງໃຫຍ່ມາເປັນ ມາກ່ອນແລ້ວສີ່ຄັນ ມາກ່ອນເນາະ ລຸງໃຫຍ່ມາເປັນຄັນທີຫ້າ ແຕ່ວ່າຈຳນວນຄົນຍັງບໍ່ຮູ້ເດີ ເພາະວ່າອອກມາກ່ອນແລ້ວເຫັນຢູ່ນີ້ສີ່ຄັນ ສີ່ຄັນລົດມໍເຕີໄຊ ຄັນທີຫ້າຂອງລຸງໃຫຍ່ ແລະຊິຕາມມາອີກຢູ່. ໄອ້ ມາຮອດແລ້ວກໍຈວດໆ ອັນນີ້ສຳລອງພີ່ນ້ອງເອີຍ. ຖ້າວ່າມື້ນີ້ມັນໜາວເນາະ ມັນໜາວແລ້ວກໍຊິລົງພໍປະມານນີ້ ກໍຊິ ລຸງໃຫຍ່ກໍຊິຍາວໄປຫາເບັດເລີຍ ເພາະວ່າຖິ່ນນີ້ລຸງໃຫຍ່ມາປະຈຳ. ໂອ້ຍ ໄດ້ກິນນີ້ກໍຍັງດີນີ້ ເປ້ເຂົ້າມານຳ ບໍ່ປະໄດ້ເຂົ້າພີ່ນ້ອງເອີຍ. ເວລາຫິວແລ້ວເອົາມາເລີຍເນາະ ຂາດບໍ່ໄດ້ກໍຄືແຈ່ວເຮົາ ແຈ່ວໃສ່ໝາກກອກ ຍາມນີ້ແຊບຢູ່ ໃສ່ໝາກກອກ. ໂອເຄພີ່ນ້ອງ ໄປເບິ່ງກັນເນາະວ່າມັນຊິມີໝູ່ພວກຈັກຄົນເນາະ. ເຮົານັດກັນມາຢູ່ວັງນີ້ ນັ້ນຊະ ໄປເບິ່ງກ່ອນພີ່ນ້ອງ.